Alo lên sầu nóng Cú đô khuy ba bué vè đà Bồ đà yuà gà sá Sư nơ si mô đê đà gò phà Cà lô bà sò thò lì gà sá Cú đô khu ba bué vè đà Đà ma yuà đà yá Sư nơ si mô đê đà gò phà Cà lô bà sò thò lì gà sá Cú đô khu ba bué vè đà Tāṅgā kūkāsā Sūna simo neta kōpā Kalā pāsā thālī kāsā Lāna sikhā kvābhā bhuā Mopā kūkāsā Suna simo neta kopa Kala pasa dhali gasa Dekate ponya tolo bua Tara kukasa Suna simo neta kopa Kala pasa dhali gasa Tadu, tadu, tadu Kala dhava da anada anada ye pavi Tani nyai tadana ni tate Khikato ye gaya kuchi ni pueto Kwasa ni tate dekato ta gaya nui chi da kwa ni ทหารใหญ่ตะลิลาช่อเวดาตะตอนุยมุนิมุหาหลอเผเวดาบอกอวิโตบาภีตปัสสุนิลงาเดติโคเตตมะนิจาเดแคละแคเสตปะมาตัมมากะสะตะกะมุตะกะขวาเตจิปามาปุเวระญัตตยาเวทหารใหญ่เตยามีข้อนี้เนี่ยพวกก็ข้อนี้เวดาเนี่ยตุติยาเนี่ย เจสุสะขွေပြုပါမေမေတရားနေမြင်ကြလဲเจสุสะခွေပြုပါမေမေဘာလဲနိချလာချမယအဲ့ဒီပြီးမိုင်းတော့ခဲအောင်ကောင်းမယအဲမေမေလဲတလိလာထောက်သတော်နေပကညောနိထောက်တော်အဲ့ဒီနေကဘာနိထောက်တော်ခဲကောင်းနိစံတရက်မယအဲကိုကိုနိဒကမှုဒကခွာတဲ့နောဘဝေဒမုံမုံနောဘဝေဒပါပါအိုယီအိုယောမိခင်မယအဲလမောပါတဘလူနိနေတော့ပကတိုးထောက်နေမောပါနေတကွာတိုးထောက်ပါယအဲမုံမုံအိုဖလဲတော်ဝီပါပါလူတိုးထောက်တကတဲ့နော် ကောကောနေကဆရွာနေဟောဝေဒတာလဲပဝေဒိုက်ပကပကွာကေမောပါဟမ္မပါထိုင်ရွယ်မူဖာနောဝတရားအိုယေမိတကမှုစားတယ်နဲအဝတရားနေယဲ့မီကပကွာမောပါမေယအမောပါနေကွာတိုးတော့ဘွာနေအဝတရားအိုဝေဒယဲ့မီအမွန်တာအိုဝကွာဝေဒဘွာမေယအတရားလဲပတိုးတော့ဝီတပလောနေပကပကွာကဒါကေမောပါပကပလူဟောကေမောပါနေမူတာအိုပွဲမီလော เยมีเนี่ยกว่าแม่จำมาดาดูหรอติญญาแหละเมียเมียน้าหูบ่ตอกะเตเยมีเมียเยมีเนี่ยน้าหูกว่าฮอดาหรอกะปะมาจาแลนิเมติติญญาบ่ล้อตะมากะบามาบ่ว่าติญญาแลกว่าเตหลูออกกอเดปะหลูแลโกเยเมียอะคันแมอะลาแมเล่ดะว่าเสียพ่อเดบะบาเสียหลอเยแลเมียอะเนหลูแลโกกว่าแลโกเยหรอเมียเออหลูแจเนกว่าแจเนมูดาเนโอเวดะตะมีเมีย อัลลอฮ์ไล่ส่งมาเปี่ยวอ่ะเนาะกบะลุหมอปาเตะตะมีเนี่ยกบะลุจ๋าแล
Jesus Gasa Momo Papa. Dido Veda Thanga Chanda. Jesus Gasa Momo Papa. Dido Veda Thanga Chanda. Mopa ode oke dikha. Bone mopa lu oveda. Da damine pa mopa pa ode kagane miya. Pagama lu o pagama kwa o miya. Pa mopa pa lu do do wa kwa do do wa ne. Ata pa nyu oveda ye po yi me do do ka lu ya ka kwa ya ne. Wake mo pa ni atap nyo do ya. Ne ke mo pa di yo. Pido pu de etu ono hama aku o ba. Tato ta pa de chumu jano mo ya. We chumu jani wate wada. Le po ta to ni kasa ya ho da jale. Ba to wa no kari ta di de. Kasa ya ni ho jane no. Sa ya ho da po le pa lu lo pa pu nya. Tab lo lo du ka lu ke bwa. Hola palu lo pa punya tablo blo du kalu ke bwa kewe mo pa tapune ya le ta dwe kwa la ki thoka ai pamo pa pa de o de chu o de kle ma ta bwa do de blo we de kwa la a pho li ya a de a ma we de kwa la ya a me ye de me mwe ta se le me de ye de me ma ta ni ye che on se le me ya Pemua bapa ni tak buat dah lor ni, we kuala dah lor, we mah ada kele dah macam. Ni semua pak kuala ada ni, ni macam mana balon, ni muda le ni kuah mau kuah pater demi ni kelab we ya. Kelab we mah, macam kelab we balon ni, acuh itu thoy ya. Acuh itu thoy lor, terkali bawa dah acuh lor li ukur ada lor macam. Acuh lor li macam ubah pakai bagi nyokap dia. Tetapi, baju loli ni mendengar ni, ni wena tamu ni tapa lo, baju loli yang kami sana. Ni wena dulu wala ni le aku ni, baju itu ya, baju itu ni pemit lawa ni, baju itu ni cik dia, baju itu ni dia ni elu lawa no, baju itu no matang le ya, matang le ni, matang di le ya, matang di le, kau ni. Tadmi ne pamo papa phe oke dikha leke dikha ni mo papa du o papa lu o papa kwa o miya mo pa ni leke de wa khu o te de miya me lo o chu ba lo ne ke pwe ke mo a me pa mo a da ba o de wi la lo ne cho ke ne ka bu lo bla le li no o ne wi ke tho de ya de tho lo ba ka ka ye ten ni lo me o de chu wa de wa sa lo ko do po de ka แล้วอ้อวิเดคะวาสะครูบาหาครูอ้อเวตีนเราว่าจิกูเมียนิมานอ้อตรงวิแล้วนะเกสมะเกสะเดนอ้อก็แก่เนี่ยอ้อเกว่าเนาะอลิย้อยะเดอลิตัวละขี้ย่อเนี่ยเมียเอออะกอกอเนี่ยเผวอ้อเกคะเวละแกกิแกเนี่ยคะนี่ย้อนบัดถอมปานมะมาปะเจ๋อเนาะเมียเอออันนี้เวเตวะดาขี้มีติมีมะเปญเนบ่อขี้เจซูกะสะมอมอปะปา Dino-veda-thanga-chanda Jesu-gasa-mo-mo-papa Dino-veda-thanga-chanda Mo-pa-ta-phe-mo-pa-ta-ma Pone-mo-pa-ma-sa-veda Pemuda le pekembali pemuda bapa ni kimi demi wede weda. Pemecih pemuda bapa pita ma bapa ni, mita pita ma ta ni bapa majalah. Bapa majalah ni tu mekila tu mecih buat kubu tu majalah. Tahu temawa no, lalu apa ini lima pule de takui demi ya. Tu mecih tu muda bapa kira kupai de lekwa le jadat saya. Saya oh, ni yule pule mita ya oh. Orang lain cina suruh ni, jangan ni kekaya.
เออกษัตริย์ฮอก็นี่ปะเมจิปะโมปะปาผิดมาตะนี่ปะปะมาจะแลเอดาโมผาไผจะมาจังบามาบะดิแลบามาชะบัลลิยุผะเลละกุนวะมวยเนเอออันนี้ปะมูดาโอหลอปะเมจิปะโมปะปาผิดมาตะนี่ปะปะมาจะเวดะเมยังอันนี้นิมิมาจะนมุนปาตะผิดมานี่นมุนปานี่ตะตะมุยังဤဘောဓမာပဲအသိကေပတမမေဝီအပမောနေတမတဝီတွေပါမေယပပနေတမတဝီတွေပါပလင်မာကြပမောပပတမနေပမောပပသာဓမုယပမောပပသာမေမွနေပတနေတပုယအဲအနေပငညောလလူဩမောပါတကာအတောတောနစနေတူဩနကွာဩကွာဩနလူဩလူဩနေနနေတပုလောတကမေယအနေဘောတကာနေလူမောလူပါကွာမောကွာပါမေပီနကေသိကေဝက်ကလောပါလေအပဲ့ဘွာเล่เปบนอเวมลีวาลีบาเอมะยาอเวตะเลมาบาตะกะอเวเมตีนะเกเตอเมียลอวะกะปาท่อละนาก่อนี่ตะกะเมียกาลือออมอปาท่อละนาก่อตะลึบละปะกะเตมยาแค่ก่ออูเมียคายแพปะมุนดาแลปะกะปาลือมอลือปาเนปะมาปะเวก่อปะกะนะโลรอปะเวเมียเออตะนอนอจิลอลอเนมอปาอะติญะละตะนอละเมียกะวะเมเสออพอดะกะรอปีตีดอลุโพอละเมละเมียเออเจเจนี่ก็ไปอ่ะจะไปจริงมาเนาะเอออวนะสาปะซ้อมเนาะนี่เวกะอาโกหว่าเมียเออเวตะซ้อมเนาะเวมาอาโกหว่าเมียเออลาละน่ะเป็นเล่ผ่อนเสบบ่นี่เดียวนี่เลยนะเออตะนี่ละบาอะนี่มุนดาปะปะปัญญาลุยากะพระองค์หาอ๋อกว่าเป๊ะๆกะเลยพระเอปายผ่อนี่ฮะใต้ล่ะล่ะเวียเออนี่เอกองตาธรรมเนาะอุปไคลาคลายเฮียผู้มาลองที่เป็นเนาะไข่ถ่าเราเว้ยเมียเออบึงเอาหล่อเสือนะลองเกลี่ยเอาเนาะผู้เอละกองอาที่เขียนเราเมียเอออันนี้ปากกูพูดในว่าเจอเราเลยตากระต่อสี่ข้อที่ในว่าเจอเราจะเจอเด็กกันไหนเมียแม่ในเมียเล็ดเดียบุญในในเมียฮอตต้อนในปากกูพูดเคลื่อนเนี่ยจะเคลื่อนหรือเปล่าอันนี้เป็นฮอตต้อนกับว่าแม่ไปแบบโพลินในตัวสีอ่ะในสีหล่อในหล่อเตวันนี้เนาะเอออันนี้ก็อย่ามอปาตาเอ็นในตัวอย่างเออมอปาตาเอ็นนี่ดูดเบอร์เบอร์นี่ลวนลวนลิ้นเนี่ยนั่นหลอกกระตุ้นห่อห่ออ่ะแต่ตัวบ้านย้อนย้อนก็นี่อจุยที่ข้างนี่นั่นหลอกตัวจะย้อนบาดกันเนาะเออก็คนนี่อันนี้เติร์ดมีนี่ปะกบาลูออลูออีปะมอปะปาไม่ยาเดี๋ยวตอนตากระชั้นตาเอาไว้ตาปลาเราหล่อนี่ไว้พี่อ้อจะแก่มาอ้อจะแก่มาเราเป็นลูดูอ้อดูออกินี่อันนี้อัตตามือหล่อนี่เป็นนิตาบูกันเลยเนาะအာယမောယပနဲ့သပွားလေးပမေတိလဖေတမာတပကိမကြရဲ့အတဖေတမာနဲ့အတတမယအာသမအနေခိမိတမိပနာတိယုတ်မယသမ္မိနိမိမပြနဲ့ဖို့ကြီးသမ္မိနိမိနဲ့ကဆရာဟောတော်တော်တကတဲ့နော်ကျေစုကသမုံမောပပပါနေတော်ဝဲတာသံဃချမ်းသာเยซูกัสสาโมโมปะปังเยซูกัสสาโมโมปะปังเนตวะเณตังกะสันตาโมปัสสุโลปิสิมานาโมปัสสุโลปิสิมานาโพนิมมปะพ่อผู้เวนาเออบาเจเลหมอบาปิสิบันดาเลลองกลีนองบาเจหะอภูอลีกองกัวดิลองมะยาเอออันนี้ปะโดดอลวนิมอปาเตปาหิริโยเนมะดะกาก้อลองตอคาก้อวะตะเตกรอมานะกะเออมะยาตะตะคายิตินเนตอคาหิยะนะหุมาเตกรอบาเนาะจี้ตะลอนิมะดะกาก้อลองคูริโยเนมอเออตอคาก็บาเตงกรอบายิปุยนี่ตอคาจี้บาเตบาระกะเอมะยะนกว่าอย่าพอมอปานี่แอพอเน่แหละปาพอแลบะนี่ตอกะแลบะนกว่าอย่าตะนอนๆนี่ปาตอเกเนหิตะกอหาคุสีวายิมะยะอันนี่ชมมุละมะดะกะก็หลออ๋อละพอลิเมนตัวแค่กองมอนี่ตอปาพอแลบะนี่แลบะดะเวนี่ตอปาพอนี่บะนี่ยิพอนี่บะดะเวนี่มอปานี่ตุนาตาวีรอดหาคุสีวายิยะအံခွေရာစီဝါယံအံကိထောယံဂိနေလောကလိမယအံကိထောယံပုံမှုဖူကားတဲ့လောကလိမေသောပုံမှုတဲ့အတူဝနောမေသောပြဖိုးလျာနောဟဖိုးသည်လျာတာဝေမေသောပြဖိုးတဲ့ထောင်းအဆိုင်ကဲနောဟဖိုးသည်ထောင်းလာဝေ
အနောမူဖာနောနချုမောရအဲဟဖောင်းပေါ်လဲမယမောဖာချေအနောဒုဘဘနောနမလွေဒါကပြကရနောမထောထောအင်းနဲ့အနကွာရမောဖာထိုင်အင်းနေပွေနေပါဝဲဒါစက်ကေအော်ဖိုးကောလီကောပွေနေကောအော်ဖိုးကောလီကောမဲတို့တော့တင်းသောဝါဖိုးလဲပဖိုးလဲပါတာဝဲနကွာနေမောပန်းနေတိုင်အဲ့တို့ရအမောပါတဟဲ့တို့ကိုကိုနေတကတဲ့ပါလဲနေချန်လာစောဩဘဝဲတားရဲ့ပါလဲပြိမယ်မောမောအကောလက်ဆောင်မဲတမဲပါအကောတဆုံမေဟာမဲတမဲပါလဖာတိပွေတော့တမခီမန်နဲ့သိစကကဲရအနေနမဲသေသူသိမဲဆဝနဲ့သူကကြတကီပါနာကေတဲ့ခင်အနေနသိလောသူမောသူပါတပလူမေဟာအနေမောပါတဲ့မဲတိလောအကောတဆုံမဲတိလောဝဲတားလဖာတိပွေနဲ့အတာဓမောရအာသမဝဒလည်းဟိနေချင်းမောလို့ပါတကယ်ဟိနေနဖောပါလည်းပြိမိုင်ပါလည်းနိထောတော်မောမေဟာအနေဝဲလည်းဟိချင်းနေဝဲတဏီတော့ရတကအနေဝဲနိတော့လောနေအနေပါလူပါမောပါပါရွနေအပလူတနေရအပလူနေနေနုတကွေမေဟာပါလည်းနိချာလာချာနေပေဖို့လူလောနမွလည်းဆက်ဖို့လောနေဝဲကနီနေရဝဲတဏီပါလောအမဲ့တတ်နေကကွက်ကွေရအမေသားတကယ်ပါဘလားနာတဲ့တို့တလာတော်လောတကူမေယအနေဝတေဝရနမဖို့နမောပါသာရတဲ့အမမနေမေယပါလည်းနိချန်လာချန်နိတို့လာတို့အနေနမောမေသားထောက်လာလောအမေတကယ်လားပါမေယအမေမေတကယ်ပါဘလားနကနေတာပုရိယနနေတတဲ့ပါဘလားတို့သားကကလေးတွေရတကယ်လားပါမေယတာပုနဲ့တတဲ့ပါနဲ့ဂျန်နေလောအကုန်းကုန်းနေနေတော်တကညာဤနေနသူဝတနောဘဝတလမမောပါပါတပ်လို့မေယနောဘဝလည်းအနန္တောနာတငါဘာတပ်လူအခုကဝတ္တနာဒုလခိုယတဖေတမအာဖဲလင်အာအာမေယပမေနောဘပမောပပနိကစရွာနေဟောဝေဒဂေကတော်လောတမေယဖဲလောကကလဒုလခိုတာတဖေတမအာနာကေယကစရွာနေဟောဝေဒဖဲလောကကလဒုလခိုတာတဖေတမအာနာကေယပမေနောဘမောမောပါပါရေကတကစာယွာဟောပါအိပလည်းနိချလာချနိတို့လာတို့သူတနောဘမောမောပါပါယနောဘလောကနတကစာယွာတသုတတော်မြယအနိကစာယွာတေဝကြလောရေကတလောတမေယကစာယွာမေပတရဏနိပနာကမောဟာကစာယွာမေပတရဏနိနိုင်နသီနသလောဘပဲ့နောဘောပါမြယကိုယ်ကိုနေသောအနန္တောအနန္တငါးပါးနေသောကပတ္တဘွာနေသောကကဲ့ဘွာနေတဲ့ပပအုတ်မြန်အာနိဝေတေဝနာကဆရာတေဝနာပမေနောဘပမောပပတိအဂိကတခိုင်နေပါလည်းနိချန်လာချာသေတနောဘသမောသူပါယနောဘနေကဆရာတပတ္တရသူယနောပတ္တရအနိသမိတမိပဇေဝနာသုလောခောခောယိပမောပပမာပနိဘွာယိနေမောခက်ကောဥပမေဒီရလပတောသောလောပမံအောမံအောကေဒီလောနေတော့အာတာတကြည်တကင်းနေအနေမောပါနေလဲတဖီးတွေပါနေကောဖို့ပါဝဲအဖို့လီလောမေယအာဟိဒီပလနေယဖို့တတာကြည်တလောနေယဖို့ခွာခူတလောနေယဖို့လအကလာဘူးတကားနေအနေမောပါနေတော့အော်နော်ပါဝဲအမွေယတနောနောအာအာမောပါနော်ဝီလေးပါချလောမောကေရမေယကျဲကျဲနေတို့ရတကမောပါတဖီးတွေပါနေကြည်လောဟိုတနော်ရေတကားမေယကျဲကျဲနေဦးကြီးရဩနမောပါတ္တိတွေကြည်လောကလေးတွေမောပါသာကမောဟနမောပါသာမောပါအဲ့တော်ကနေမောပါဟိလောနေဩဖို့တယ်မှာဩတပတွေပါမှာဖိလောချိုးဝဲတဲ့ကြည်တလောမှာဩမှာဩတာဝဲဖိလောချိုးဝဲတဲ့ခုတလောမှာဩချိုးဝဲတာဝဲမေယမာဩဓမေပတိအတော်နမေဝကပွေအာတော်ပါမေယမာဩမာဩရဲ့ခြားဩလို့ကြည်တလောလူနမောကဩမပြတာတွေဟာဩပါလားတကနော်ဘာဖြစ်လောဘာနဲ့ပမာဩမာဩမေဩဘာဩဘာနဲ့ပဖို့ပလီတဲ့ကဟာကေတူဩဘာကြီးရပမာဩတကယ်လပါအနေမွနေတပညုံတို့ရပါနေတချမို့တို့ရဩခိုးခိုးနေဘာဩနော်ဘာအမွေဝင်နေပပမာကြလောပါပါခာပမာအာထောမေယပပဖောက်ဖောက်လမေယဘာဩနော်ဝေခြားဝေလောမပေးကြတဲ့ကပီရတပိပါအကျင့်နေဩရေရတကဟောမေယတမ်းမင်းနဲ့တကောကတဲ့မှာမောအို့ကြည်ရောဗတဲ့ရင်ကောင်းမင်းဟမမဲမဲမဲပါတယ်ကြွေတပန်းတော့ကပါပတဲ့နေလူဘာလဲလက်ကောကောနော်
กูนี่อันนี้มัวปาฮิลอปาเวกว่าอับมุ่ยดิจูนี่เวมาบพอกพอกหลอมาอาทอวัชมุลาจันนี่ไม่ยังเดี๋ยวบมัวบปาตัดชมุลาโอบเมพอกพอกหลอบเมมาอาทอเนี่ยบมัวบปาตัดเมื่อยังอันนี้บมัวบปาตัดเมื่อเนี่ยเป็นนิดาคุยังอันนี้บมาอ้อเดาบมัวบปาอ้อว่าพี่จีอาจิลอข้อกูดิจูนี่อ้อเดาหลอมาตลอดมาบ้าอันนี้บมัวบปาตัดเมื่อท้อบุหลอมไม่ยังอันน้องโมพาตามอยเกลือหรอโมพาตายมอนฮันนี่ฉบับยังเออฮันนี่ฉบับเป็นนิตาบุรอดกันเนาะมีอย่างนี้ตาบุรีตาเดียบานี่สิโลวาสิหรอเออโลวาตาบุรีมีโลวาตาบุรีโมปานี่ปะปะปะเลสัจฉันดาไม่ยังเอาไว้ด้านนี้ปะทอลีว่ากับบ้าอุบวิวิปะไว้ได้ดูทอปะกับบ้าฮีดอยมูดาไม่ยังอันนี้ปะเกี่ยมากว่าโมว่าปารือว่าสิญาเตอร์หรอไม่ยังเอเนตุเฮดอเดกิตามิอสิติปิบาระโลอสิเมปิเนตุปัตโตตุโพกมุอะตุปัตโตเกอะเออตามิอสิติปิบาปะปัตโตชูเจเนนะหลอเมยังเออนิดาปะโมปะปะเตลุกว่าเลญาเจเนหลอเมยังตามิวะดะเนนะปะวะดะเลญาคะเนขิตะเมียวเมยังอวะดะเนลุกว่าเนผาออจิมันออกล็อกเทออตาอตุงานออจิหลอเมยังอะเนนิดาปะกะตุฮอกวะเนวะตะปะกวะยะเออวันมากกว่านี่ปนอบุเอเมโอนอเยกาตะกาเนี่ยวันกว่านี่ติชิกาเออตะกามาอันนี้ตะกาเนี่ยนี่ติชิตะกาบาเยกาเนาะอันนี้เยชิตะปวยยาเนปวยยาเนาะปะกะมากกว่ากะดาอันนี้เยชิโอวาตะโอวาตะกาเลยเนาะเออกอกอนี่อันนี้มุนดาเนี่ยอติยะขัวพุยเจเนี่ยตะกาเลยเนาะเออปะเมปิญญาเนี่ยปะโมปะปันเนี่ยปะกวะกรเมตะกระบาเลยกระเวนะอันนี้ลุยมีตมีนี่บาเซเวนะโมปาสุลอข้อข้อนี่ปะมาพอพูมียังอ๋อตมีตมีเนาะอันนี้ลุยมีตมีเนาะนี่วัดเทวจาเลยที่กันเนี่ยมาพี่เนาะเจสุกัสสามโมโมปาปาเดินเวนะตากฉันตาเจสุกัสสามโมโมปาปาเดทาเวดะตากะฉันตาโมปาปุเวโพธิปุญญาโพเนโมปาพอพุเวนะเออบาเซเวนะปะโมปะปาအစွေမျိုးအဘောအတိပဝေဒယပမျိုးမေယပဝေဒယပမှုပဘောကျောနေဒေသောတပရိမှုတပရိပရာဘပတုသောလခိနေပမုဒါတော်ယမုဒါအောတနောနောနေယီတော်လောမောပါစွေမျိုးတိညာလဘတော်ယဩတနောနောအောလမှုနှဟဲ့နေမလမှုထော့မေယယေယေအဆက်သွဲပြာတော်တကေဘတော်ဘလောမူကတိညာလေယပါတိတမှုတခွားနဲ့ပညာတွေရဟောတိညာပါလောနေသောဝေဒတကလေညာခါပွားတေဝဒတလုပလမေယဘာခြေဝေဒတလတိုကိုနေပြောကောကြလောငါစီကွဲ့တိုတဲ့နေပြောကောကြလောတောတဲ့မေယအဲဒိုကိုတပိနေအဝေဒအိုးလောတာအိုးတော့အသွဲကြီးလောတကမေယဒိုကိုတပိနေအဖာသီးနာဟောတကဟောတေဝဒမေယဒုက္ခောနေစီကွဲ့မို့နေတောတော်တပင်းယဩတော်ရတပင်းလောလဲစောတိုတဲ့နေဩလသိကောဘုနေအမားစီရေတကောတိုတဲ့တဘောနေဝတ္တုကမဲယအဲဒုက္ခောအောင်နေဩသိကောဘုလောတကောမေယတိုတဲ့နေဩရှိလောဩသိကောဘုရင်လောခီးကာနေတိုးလောတာနောပွာတဲ့နာတဲ့ယာတဲ့တမိပါတို့တဲ့နော်မေတ္တာလာနော်ဘောလာတသေးပါမဟုတ်တယ်မစီကွဲ့နေမဟုတ်တယ်ဗလားအင်းနာတဲ့ပေရတဲ့ဘောအဲနာမင်းရဲ့ရည်ရည်တာအဝဲဘူးလောတာမတဲ့ပြန်နော်လဲအကလေးနေအဝဲဘူးလောတာလောတူရလောအဖိုးဩသလောအဝဲကော်ကဲ့တော်တို့ကိုရည်ရည်တော်တို့တဲ့ဟာတဲ့အာနကော်ပြနမိုးလဲလဲတော့ပြပါနပါလဲနမကော်ပြရင်ဝတယ်ဗလားနကော်ပြလောဖို့သားကမှာတပလာတယ်ဖက်တာပွဲတယ်ก็เลยกู้กู้อ่ะเนาะอมอปากนะตะมุก็เนาะต๊อเตอ่ะเนาะอมกนะตะมุเวกก่อกระได้จ้ะแลวะเตอ่ะนะต๊องกွဲ့เวกก่อจ้ะแลต๊องกွဲ့เออวะเตอ่ะนะอันนี้อมญุบะตองละวะเนาะอเวกก่อกระจุงกระจาละจ้อละกะแลเมียเออกอกอนี่
တင်းသောကပကောနေပပထိန်သိမ့်မရခဲကောကကောတော့တောင်းကွယ်ရပြေလောပါမရကိုကိုတင်းသောဝေဒကပကောနေတကတဲ့အနည်းတိရလအဝဲကောကြနေလောအမောပါတာတချမ်းသာရတချမ်းသာဒီပကောလေးနာတချင်းရနေတောင်းကွယ်တယ်ဘလောအစဉ်ပြင်းလောတကနော်အဲ့နေဘုရားတဲ့တရားလည်းတို့အောင်လို့နေသောအမောပါတာကချမ်းသာနေဝတ္တပမာယဟောဝေပမာအနေဝကတောင်းကွဲ့လို့အမောတဲ့တချမ်းသာမြေဟအပမောတချမ်းသာရောတမေဝဘကောခိတိမြေဟဝေကောတိနေကပါကောဟာတပါကောပါပကောကြီးခိတိနော်အဲ့နေတရားလည်းအမောပါတာချမ်းသာလို့ဝေတနေတာပုရေယနေတာပုလို့တကတဲ့နော်အကိုကိုနေနေလို့ဘဝရတဲ့ပစိပမျိုးနေမေဩဝဒပမငါဖာတိနေအဤနေပကညောအဤနေဒေသောတော်လောမေယဇာယနေဟောဝဒပကညောလူမျိုးဤဩတ်ပူညာတကမေယတိယလက်ခင်းတမလောနေတသိညာလောသာပါတောယဝတေဝဒဘွာထောသိတာဘွာမာသောကတလာကုနလက်ကဲပါပြဖာဝုပြေတခောလပါယောမခေါ်သေးမခုနီဩပါအနိဗ္ဗာန်ကညောခဲလန့်နေမြတ်တူလူမျိုးလောကေရီလူမျိုးလောတကတယ်မေယဘံပါသောခါတော့ဘကညောလောမေယဘာထောသိအောင်တော့ဘကညောလောမေယတလာကုမောဘကညောလောမေယကေရီပြီပြီလောကျေကျွန်တော်မေယအနိတလာကုဝတ္တောဒါလက်ကေမောဘကညောလောမေယဖာဥပလဲမောဘခေါ်လောဘမယောမောပကညောလဲလဲလောမအဲ့လောတာမေယအဲ့နေဘဘလူခုတိညာကေပွာမှုခေါ်တိဘောမောဘကညောလောဘာပါရမှုခေါ်တိဘာပါနာမှုခုနီမှုပုနေမောမတတူလူမျိုးလောခင်းရလူမျိုးလောအဲ့နေနမေတိညာလောတာနမတက်လောတာနတာကလောဟာနတဲချားလောတာနတာကတူလောဟာအခေါ်ခေါ်နေဘလူခုတိညာရဲ့ပစွေပမျိုးမေယဘမှုဘဘောနေဘမနေလောတာလောနေဘပိုင်းအဲ့လောတာကွီလောတာမေယမေတ္တာတရားမေဩနေနမှုနဘောရေလောဖာကနေယပရိပရာကနေယအနေဝတေဝဒအမျိုးတော်မျိုးပုကလွတ်ဖို့ရေဩဝဒနောတမင်းနေအမျိုးတော်အမျိုးမင်းတဲ့ကေဘာမဲကော်နေမတာတိလူမျိုးလောကရင်လူမျိုးဘမဲတိညာနေပပိုင်းအဲ့လောတာတကတဲ့နောဝတေဝဒပွာပလဲချင်းတာချင်းစီမေဝါကပွာဖွေပွားပလဲချင်းတဲ့မေဝတိစီပွားပလပွားဖွေးချင်းတဲ့မေမောသရီမြာမဆုတဲ့သောခသူဤမေကညောမာနောပဖိုလီအနေပမောပပလူခုတိညာလောင်ရဲ့အမှုဘောလောနေပွားပလဲချင်းတဲ့ပွားကညောမေယတနောနောပွားကိုကွဲ့ဝဲတဲ့မေဝတိစီပါကြောနေမတာလေးလူမျိုးလောကရင်လူမျိုးလောပွားဖွေးချင်းမောမောထရီမောမြန်ပါကိုကွဲ့မြန်မာဆိုကြုံနေမောဒကညောသူးတဲ့နေမောအနေမေဝဒပကညောလောနေမောပါနေတဲပါပါနော်အဖို့တယ်လီတဲ့ဟသမှုသူဘသူစေသူမျိုးနေလူခုတိညာကေအနေလက်ပါလီနေပေါတာတော့နေဟောဝေတာကုလဝုသောစိရံသတတိနေတော်ဝေတာပမှုဘောတပြိပရာမမေယပမ္ဘာလူခုဝေတကတဲ့နော်အနေပမဲလူခုပမဲကရုကရေရတာပမှုပပေါ်ကြနေမောပမောပပတာဓမ္မယဟောတာမဝေတဝဒမောပါခေကပွားတော်တမလောလက်ကေတကဲတမလောနေမောဖောမှုဖောခွာပကေကွာဩမွန်တာဩဖောမတိညာလောပမောပပမေသူပွားတော့လဲတကယ်ကြီးတကယ်ပါလို့ပပကြီးကွာနေပမုန်တာဟိုကြီးဟာပမုန်တာဟောပမှုပမောတဲ့တော့ကဖို့ကရောနေပကပမှာဖို့တော့နေပမုန်တာတော့ရာမုန်တာဟောအနေပမဲမှာဖို့မှာရောပမုန်ပမုန်ပတာဟောပမဲမှာနေဝဒလလပွဲပွဲကြနေပမောပပတာဓမ္မရာငါတာမမေဇာနေနေမောယမောယပနေယမောတာတူအောလဲကိုဝဒနာတဟောတဩခာယနေယဟတော်လေအစဉ်ပြင်းရင်တမေယမောယပါတောလပါယကပမကြလောကြကြနေပါကြတော်ရာဟောပါကြောနေအနေယမေတမီမပြနေဟုတ်ကြီးကျေစုကသာမောမောပပကျေစုကသာမောမောပပဒေသောဝေတသံဃချမ်းသာ
จิสุกัสสะโมโมปะปาจิสุกัสสะโมโมปะปาเตโตเวนะตังกะฉันตะโมปะตะโอกิเวสุญญังมะปุวิปะนะนิอะมยาအနေရဲ့မိတမိဗမုဒါဗမောပပါတောလဘာနေပရွဲ့ဆူလအကောမယအဲပချုံမလေးအကောင်တော်ဟမဘောချာမယဟမဘောချာအဲ့နီချက်ပုံတော်ဟအေးမြားလောင်နေအချက်ပုံတော်ဝိနိပါယအဝိနိပါအနောဒီမွေဟလိုရာမှုဖခုတ်တာလောနဲအဲ့အနေပလောဗမောပါတာပြလို့နော်ဣဒနောနောဟေကနာတရားနေမောပါတောလဘာတောယအဲဩလောမယဩတဟညာပမပုပ္ပညတရားပွဲပမပုပ္ပနဝကမ္မဝုထုမယဝဝေဒပမောဝပါဩတုဝတုဩတုဩပါဆလဝေဒပဝေဒလူပမောပပါတောလပါဩတဟညာပမပုပ္ပဝေဒညတရားပွဲနေမောမောမောပါပါတဲ့နိဗ္ဗာလကောနေတဲ့လက်ပသာဘုပမေချုံမကြတဲ့တဲ့ကေတဏိတာဘုယနေတာဘုလောပမောခောနေမောတဏ္ဏောနေသီဝေတဘလောချုံမလဖောလလီကေတဲ့သေးပါကြနေတောယအာချုံမဟာတရီရီတရရလဖောဝါချင်းနေဖောကတာတဏ္ဏောအတော်အတော်ဟာလောတူမြင်မော့လဲအမောနေကြည်တဲ့ပြိကိတပပါချင်းနေတို့ရဟောအနေအတကောတခဲဟောလောအတကောတခဲဟောတဘလဝဲတလုံးမတကူညီဟာဝဲတလုံးမတမှာကြရဟောအယတကောတခဲဟောတော့အဝဲလုံးမတမှာကြပမဗုဒ္ဓဟာညာယီပမင်းနော်နေအတဖို့ဝမေသာတုဝနေမောအနေတမှာကြဝဲတနေပါရဝဲနေမလောတကောတခဲနေတပူဝရအပူဝဲတာအခုခုနေအနေမောပါတလူရဲ့မြင်းနေပမာမြင်းလောပွင်နေတကတဲ့ပကလောမလဲနာရကောဝါလဲအပဲလွိပါပကလေပါအာအနေပမုဒာရဲ့မြင်းနေပမင်းမမြင်းလောပွင်နေပမဲသီနာကေတဲ့ပကလေပါရှင်လဲလဲနာကောလတုပတိကောတကတဲ့နော်အခုခုနေမုဒာရဲ့မြင်းနေတသမီပပလူအမောပါမယတဲလဖုခိမိတမိနေမောပါဖေတမာတဗမေတိနေမမာရလဲဗမာကျသမိတမိနေမောပါစုလောခေါခိုးနေဗမာကျလဲပါကွာငင်ပါဖောဖောဖာရောမယလွိမိတမိမောပါဆွေမျိုးပကလမှုဘောနေဗမာကျလောပါဖောဖောပါကရောကရောတော့ငင်မယယေမိတမိနေပမောပပါတောလိုပါနေပရွက်စုလောကပပမဘူးပွဲမိလောယေမိနေမတကမုဒ္ဒလောဘုဒ္ဓကဖောလီမုဒ္ဒအနေပမဲမာကျကျနေနေပမဲပြီးနေပကကေသောမလည်းနာကောနမဲတဲတဲ့သန္တကသက်တဲ့တပ်ဘူးလူညာခာကဆရွာဝနေခာတကတဲ့ဗဆေဝနာကဆရွာပရိနိဗ္ဗာန်ဆံရတဲ့ဝေတဝဒဖယားအလောင်းဝေတဝဒမောတော်နာဝေတဝဒအမောအပန်းနေမိဝေရပုံနာဒီအလောင်းတော်မူဝဲခွင်းကနေအိုဖလဲတော်ဝီအဝေနနဲ့အမောခေါနေတာအာဖို့တဲ့တိုးသောလောဘဖောဘသဘာဖောင်းဘာသမဖီလောင်ဖောင်းသောရအောင်နဲ့အဝေကမသာဝေဒအတဲမူတကတယ်မေယဣဘယကနတရာကျွဲ့ပတ်တာတဲမူဟိုရဘုဒ္ဓနောရင်တော့အကြကုသနေကြော်နဲ့အဲတကြနေပါတဲ့ကွာကြည်ပြခြင်းနေဝိုးတော်တော်တယ်မိယာမောပန်းနေတပတ်တာပါလဲဟိနေချိုးရနေတော့ဟုတ်ကြရဝိုးတော်ရင်တော့မောပါမတပိညာပါလဲဟိကုသဝိလဲမိယာအဲကျန်နေတဲ့ဘောဟောတရားကကြခုနေမောပန်းမှာကြော်တရားဟုတ်လဲရေတကကကြဟာခုဝိလောမနကဘာမှာကြော်တော့အော်မောကြည့်ကျူးတယ်နေအဲမောပါတပတ်မှာကြော်ရကကြခုနေမောပန်းမှာကြော်တကမိယာကျကျနေနေဘောတရားဟုတ်လိုက်တကားတယ်နော်ကိုဝဒာညာရင်ကျေစုစားခွင့်ပြုပါမင်းမင်းမယပကလောဝတာဗမောပါတပြည့်နေပကေခွေးနေကြနေဩဘလောရောကြီးဟာဟိုနေပါတပိနော့ဒါသိညာတယ်မယအေးသိညာလီမောသိတာပွားဟောလီတပတ်ဖေတပတ်မာလောဖောခွာကလူရောနေသူလောနေသူကဒူလောဟာနေသူကြီးကြပါဘလောကြီးဟာကြာတခလူတော့နေကရမာတမိုင်မယအနေကမတမိုင်ဂျာမတ်ကလိုပါမေဟာအာခေါခေါနေအနေသောဏနန္ဒနေတဲ့ကလူဘသာအမောအပါမေဟာအမောအပါကနေသာလအကျွလခေါခေါအဝေဒနေချမ်းသာဝေဒကတိပေါင်း60
ပုံနာနာမဝါခိကနဲ့စီလောခောက်ကိုဥစ္စာလဲကတိစစ်စေအဲ့ပကနာတရားကျဲကတိစစ်စေဥပါကကနေတိခုတ်ရဲ့ကတိစစ်စေဥပါတို့ဥပါရကဟုတ်နော်အဲ့နေအဝဲသဲတိကမှာအဝဲသဲတိနေဝဲတာလောအဝဲမင်းတို့လောပါနေမောအဖိုးတို့ကျွေဒါဖို့တတဲ့အလီတဲ့ကွာကြီးတော့ဆီလောခေါခိုးကျွနေအဲ့နေသိခုံမှုပွားတယ်သိခုံမှုပွားတယ်ဒီချုံမောရအဲ့ချုံမောဝဲတာလောနေတာအဝဲမဝဲတာအဖိုးခွာဟိမာမေယအဝဲမဝဲတာအဖိုးခွာဟိမာနေအဖိုးခွာနေတရားလဲမောဗမဲကွာလဲနာနေသားနေမေယမေတ္တရာလနဲ့သေမေတ္တာပွားဟာတကယ်ကေကေမေတ္တဥလဘာမဘဝေဒေပကဟာဟူရဲ့ကလဲလဟူကမေယဩယနာတဲလကြာလာကြောတော့အကြောတဲရနဲ့ကြာလာအပုတော့အပုတဲရနဲ့ဝတဲကရာရလဲဖောကွာဟောဝါဝေဒပွားလဲလပုလပွဲပွားလဲလဲကြောင်းလဲဖြာနေပွားလဲပုတဲ့ပွားလီပွားသာဝိတပွားချက်ကြွားတာနမောတော့လဲတကကတော့ကတော့တပန်တော့မြေပုဘခေါ်တပုဘလီဝတဲ့ရမေယနဇဝနာတော့လောတဲ့ပပူသူတဲ့နဲ့သူဟာတာသူကလောသူကလာမေယအဝဲပသာပူလီလောဝတဲ့ရကြလဲအမောခောနေကဖလောအမအဖောခွာခောတဟီအမမောကဆာယန္တာဤယတချူသာကလူဩဝေနာလညာခသဟီမနဲ့သူမောသဟီမင်းကြီးမဟီဩဒနောယေမေယသမောပါသေးဩဒနောမေယအာနေဝမတာပုလီလောဝမအဖောခွာဟီမာမေယအဖို့ခွားကောတိဟိမပါတချိုလဲရာကြီးကလူဩနာလောမုံမမေယဒေတော်မုံမတန်ကချမ်းသာနဲ့ကလူဩမုံမကကွမုံမလောမေယအနေနဲ့သုကေတဲဘလောမလောယံဒေဝမဘောဇာတနောဒါဘိနောတာမေယဩကေတဲတဲဘလောမလောယံနောဩဝေတေဝနာသင်းနေလောနဲ့အမောဟတိုက်တော့ဘောဒနာကပွားဖန်တရာဩဒလီမူဩဒလီခွာဒီမောလညာမသာကြော့လီချင်းနေညီလာမတော့နော်အဘဝရဘဖာရပွားနေရဖိုးခွာသူကျွတ်တလွတ်သူးပါတကလပါတနောကလဲပါမေယလင်းနေပွားလဲနေပွားလီနေပွားလိုပါဖာရမုံမောတဲ့နေမောမုံမောတဲ့မောသာပူလီရင်လောတဲ့ဗရာမေယကလဲကြွားပြန်လောပွားကလာရရတော့အီမောအမောလဲခုစီပွားရေးပဲပူပလောလဲဝဲလဲမေယအဲအနေဝဲပေါ်တာကြွားရကြီးဝဲတဲ့ဗရာမေယဘောတနာကပွားဖာတရာဩဒလီမဩဒလီခွာမောမောတခေါလဲလပွားကလာလဲတရာမျက်နာငယ်တို့မှာဘောမောမွေလဲလပွားကလာတပူပါလီပါမျက်နာငယ်ချာမှာဘဝဲတာဘာတဲ့ဤမောယလီမှုဤမောယလီခွာမေယအဝဲတာနေအမျက်နာငယ်သူမောသူပါလညာမေအဲ့တော်လဲမျက်နာငယ်ရာညာမှာနော်အာကိုကိုနေအဝဲတာနေအမျက်နာငယ်အမေတာဤရတဲ့သာလီတပပါဝဲတဲ့ဝဲတာဝဲလူ6ဝဲတာအဖောခွာနေဟီမာတဟိဘာတကလည်းမေယတဟိဘာမုန်းတယ်နဲ့တဲမလတဘူတဘာခေါတပွားတော့လီမေယအနေဝဲလော်မပါတပ်လို့ရင်လောနော်ငါကိုကိုဝဲတယ်ဝဲနာကြလဲဝဲတယ်ဝဲနာဘောတနာကမောကတေနာဖဲမုံမောဩတတိနေခာကြောသောတလီသာဝိပြတာကြဲကြဲနေမောကမဘာသာဘုကောဖဲမောတစီရပါခိုင်မကပူပြတလီခါသာဝိပြတဲ့တဏိနာဟောတယ်ဗျာမေယဥဥဥဥဥဥဥရတဲ့ဟာတကနသမောသူပါကြော့လီနေဝတ္တသာဝိဒယဝတ္တမထာယလီမေဟောနေသကောလာမဝေမံပါရတကဟောမေယသကောလာသယောသကောလာဝါပလောလေတကနော်အာကိုကိုနေနကယဝတ္တဝေဒဝကမာချက်နေခြင်းနာသောဏဒနာဒအမောနေမေယသောဏဒနာဒဟောတဟိမပါတေဝဒအမောဝေဒပကလူဟောသူလောတေယလာမောနေသာပွားလောအာဖေတဝဘုဒ္ဓဓမ္မလပါဇူလောခောခိုးတဲ့ဓမ္မဟောလပါတတိညာနေကကာတော့ဤတိလောတကကောတော့ဝေဒအမောဒါပါလေဝေဒလဲပွားကလာနေတေတော့နေဝေဒအမောတလောတကလည်းချိနောတရားလောကမ္မထမ်းကြောင်းရတာမေယအဝေတေယနေဝေဒအမောပါလောလောနေအမောအပါနေချိနောနာဖေချိနောတရားမှုဟောခောနေပါခုအနေတနေတာမှုရအနေအဝဲလောမပတ်တယ်လို့ရေလောနော်မောပန်းနေမှာဘုဒ္ဓမဘာတေတော်ကမှုနပတဲလို့မဘုမေတနေ့ပါဘဝနာအစင်မဲ့ပြင်းနေပကေဟိလောမဘုကျင်းနေမေယလဲပါခုကျင်းနေလဲမဘုကျင်းနေမောမေယအနေပတဲနေပမောပပမဲမဘုနေတနေ့တာဘုရပတဲတာသိအပ်လို့ရောယံဘုနေတာဘုရေလောမေယဗမေလောမောတာပမောပပတပ်လို့လအတုံနေ
ပပလောတဲ့တရားတခါတယ်နော်ပပလောပြတဲ့တာမှုတပါဘလောဖက်ဒူအော့ဒူအော်နေအနေတသီတာပွားတဲ့အနေပူကသေးတရားပူတသေးတယ်ပါချုံမို့လဲတာလောတကလဲနေသန္ဒရာနေဝော်ရီလောမေယမေမလပုလဘချင်းတော်ကလေးဝိပဿနာသာပွားအောင်လို့နဲ့အနေတသီတပွားနဲ့တခါတဲ့တခါနဲ့တည်ရတော့ရဒကောနိဗ္ဗာန်နဲ့တပုံတော်ရမဲသူကောနိဗ္ဗာန်တော်ပကျေစုနဲ့တကျင့်ရအဲကျင့်လीတခါနဲ့နော်အနေသောဏနန္ဒနဲ့ကောတော်ဝေဒအမွန်လပွားကလာတော့တည်သောနေဝေဒတဲ့ကမ္မထာကြောင့်လောအနေတဟိယောခောပါတိလာတကယ်တော့ဤတရားအဲကျင့်တော်တရားအဝေဒတော်ပုဝဲခွားခေရနေခောလူဝေဒမောဖန်နေလက်တဲ့နေတသူတသတိသူသေတာနေဟာကေလူဝေဒအမောမေယဟာကေတောဝေဒမောပါမှုမေခေလောတဘလို့နေပါဆေဝဒယေတိပါဆေဝဒယောဂီနေဝတ္တကပဝတ္တဩတာလပါတကတယ်မေယအဲသူနေတဘလို့နေအဝေဒနေအကျောနေဟာကေကျောနေဝေဒသေတာအပုဟောနေဟာကုနေဒူဩချုလညာယေယေအကျောနေဒူဩတခလပါအပုဒူဩလဲလဲမေယအနေတော်ပွဲခွားခေးကနေပြန်လွန်တာလေလူရောမောပါနေမေယနေဘဝတတဲ့လူရောမောပါပြန်လွန်တာလေရပြေပါတယ်ပါနော်အာယေကြောင့်မဲဆက်လာယေပေါယေကဆက်လာတမမေယယေကြောင့်မဲဆက်လာတမယေကဆက်လာတမယေပေါသူပြန်လွန်တာဘလောဘလောလေရသူပြန်သွားတယ်ပါနော်ခုနကစာတော့ခိုင်းလောမေယအဲအနေနကရမောတော်နာနေအဖို့ခွားနေလေခုတသူတသဟကေတူောလေခေါနေအပုဟောကရောတူောချောလေညာအကျောကအပွတ်တူအဝေးလေအမောတာပါအောက်ကကဲနေရ။ဟောကဲလာပါခုဘကမေယ။အနေအမောပါတော်ဘကျူလောခေါခေါပါလောအသံမူဟာ။နေဘဝတတဲ့သမောတော်ပသူပါတော်ဘသူကျူလောခေါခေါပါသူသံမူဟာ။ဓမ္မပါမေယ။အိနေနေပစ္စလောနေနေသူကုသူကြမနေရောနေသူသစနေမောပါယ။အဲအနေပါလောမောပါတဘလို့သူနေတဘလောနေဝတဲအပုဥခေါ်ကြကြောခြင်းမောလူအော့တဘလောခေါ်မေယ။အနေအပုကနာတတဲ့ဟာတကနာပါတကဝကရောတူအောင်လောဝကခွာပါတာမိုးတကလောမေယတဲချင်းနေလောဝတဲပုတကနာပါလောဝချက်တူဟောတာလေအကျော်နေမေယနော့တဟာတော့နေနော့တနေတော့နေနမေတို့ခေါ်ကြောပါလူကျူကြောခုတ်တိုင်တိယဟောတယ်ဗျာကျူခုတ်တိုင်ဖာတို့လောအကျော်နော့တို့တယ်မေယအပုနော့ချေတယ်လောဝတဲပလီအကျော်ကျူခုတ်တိုင်ဟာအကျော်လက်တိနေဝတဲပလီဟာအဝဲပလီဝဲနာတဘလို့နေနမေတကနာယတတဲ့ပါဖဲဖဲမုံမုံဝထေနေတို့ဟောပါလားငါကပဟာလောအနေအကြောတနောကြည့်ရအနေပြန်လောတာလဲကလူောမောပန်းနေကွာဤလောတာချင်းချင်းနေအိုးကြီးရတကဟိုလဲနော်ညရသတ်ကလူနေသတ်ကလူအရဤလောတာရမေယသတ်တလိုက်သတ်ရှုနာတော့နော်တလာတော့ရမေယအဲနာနေသတ်ရှုမုန်တတ်ဦးကျေမေယနာနေဘာကောရကျဲတင်အာရရတကတင်အာသာဟွာချင်းနေလမဘတ်တရတဲ့အာသာဩလကသကြဤလာတာကျနေတူဥပါနော်အခုခေါ်နေအနေသောဏနဲ့နာဏနဲ့ဤလာတာလဲငကလူဩယကလူဩပါမေဟာငကလူယကလူနဲ့ဤလာတာတော့နဲ့အကျောင်းနဲ့နော်ကြည့်ပေးပါနော်အကျောင်းတော့ကြည့်တယ်ဘလို့နဲ့အကျောင်းနဲ့ပလီအကျောင်းတော့ကြည့်ပြုဘလို့ပြုနေပလီအကျောင်းတော့တပတ်ကြည့်ရန်ဟဲ့ကြည့်တယ်ဘလို့နဲ့မိုးကွာလဲသိရတဲ့သာကညောကကြည့်ဖာသူသူသာတော့ပါမေဟာအဲ့ဒီကဲတော့လေအင်းနဲ့အမမနဲ့ကပတ်တော်မပါသာတော့ဟာဒါတော့မှတမင်းအစင်တပြေပါမေယအနေမမောနန္ဒနဲ့ကလေဟာကကြည့်ပလက်အမောသာတော့ဟာတတော့မှအစင်တပြေပါလဝပပြေကျောင်းနေဝတ္တမကြည့်ရအဲဝဲကြည့်လောဝဲကေပါလောဝဲနာအမောနေဝတဲသားကြလဲမေတ္တာကုပလို့တော့ထမောမခိကယကပါကလောဘာလောအမောနေနေဒီဝရတဲ့ကလေးဖေးကလေးမနေတပါလောမမောရတပါလောပပရအိုးဝတ္တောဒမေတ္တာကုလို့တော့ထောမောပါခိကယကပါလောအောကုလို့တို့ပပကကုလို့တို့မမောဘောခွာရင်မလဲမဟာတလဲမသာကပါဟာဝိပါလေရဲ့မေဝေနေယလောကိကတဖောခွာပါလောနာဝတ္တပါလောမောယအဟောတရမောခိုင်တုကလေဝတာတုတမိပါကကြည်ဝတာတုတမိပါမေယကုဘလလနလူတို့ဘဘွာနကွာတို့ဘဘွာဒီတိညာတိချလောမေယတမိနေမာတသိပါမောကံယကတတဲ့ပါဝတေဝနာ
ကြတတ်တဲ့မှာသာတတ်တဲ့မှာကောဘူးတတ်တဲ့မှာမကောသုတခေရင်ရအသုတချူတောင်းရအဝတ္တရတာမင်းဥနေမောမောလော့ခိကတခိုင်တဲ့ဖောခွာပါလောင်နာလီကြတတ်တဲ့မှာသာတတ်တဲ့မှာကောဘူးတတ်တဲ့မှာမင်းဥနေခွေလိုပါလားဖောခွာအဝဲတခေတခွေလိုရဝဲခိဝဲနာလောဝဲပါလောင်မောလောဝဲလဲလောတကမေရဝဲလဲနေအသမောဟအလဲကောင်းကောင်းကွန့်လောက်ကောင်းကောင်းဝဲလဲလောဝဲလဲအားထုတ်ကြတရားလဲချီကလိုနီနေတကောဝဲချင်းတော့ကွာရေကတိုင်းဝဲနေဝဲနာရူပဆံအရူပဆာဝဲနေလောဝဲကလိုင်းလဲတဖော်ဖော်သေးလောတကမိယဝဲနေလောကြီးစာဝဲကလိုင်းသေးတယ်လောနေအဝဲတာနေဥလခီကောအကြောင်းမောနန္ဒနေတလူအမောယတကွာမောယအဝဲတာနေတူနေတယ်လောနေမင်းဆက်တပါချီကော့တချီတပိနေဝဲကမာဝဲတာညီလခမိယဝဲကမာနေတော့တပတ်တူတတ်တူတရတော့လိုပါကိုအိုကြီးခုခုဖော်ဖော်နေတဲ့ဝဲလေတဲဝဲရနဲ့မနောစကြောပါနေမေယဝဲကွာလောဝဲရမနောစကြောပါနေမေပတီအော့ကောနေကိုအိုတဲ့တရူတရာမေယကိုအိုတဲ့တမ္ပူတမကိုအိုတဲ့တကိတဝါနေတဲ့ဝဲကွာလောဝဲရတဲ့ဒိဗ္ဗစိတ်ခွညာနေဝဲတပိညာယဟောဝဲပိညာလောနေဝဲလေတဲပေါ့လောတာနဲ့မနောစကြောပါလောနေဝဲကော်ဖို့ဝဲတာကဲနေသူမင်ပတာစဘူတဲ့ကျွန်းတကျွန်းဟောခုခလာခွေနမောတာကဲလဲစဘူတဲ့ကျွန်းတကျွန်းရင်ကပဝန်ဟိဒေတော်ရတဲ့နေနကမာနေနဲ့အနည်းရေတိဖို့မောနန္ဒနေဝတ်တလေတဲ့ပေါ့လာတာမနောစကြောပါယအဲဝဲလဲတဲ့ပေါ့ဝင်တော့နေဝဲကော်ဝဲတာကျော်ပါတချီတကနေဝဲမှာကဲတော့ဝဲတာတတ်တူတရဝင်တယ်ဘလို့ဒေတော်ဝဲတာပွာကမလတပပီပူပါပွာကမလတဲ့နေပြိနေသူဒေတော်တပစီပါနေအဝဲတို့ကြာတတ်တယ်လို့ဖဲတာပတ်ကြနေဝဖတ်ဆင်းလာဝဲတာကကြလူဖာတို့ဖာထောတယ်ဘလောနခါတဲ့သိနာဝဲလေတလနေဟာအာအနေခါတဲ့လဲပဲကကြကပါလဝဲတခေါခါတဲ့လဲပဲနေတီရလဲသိနာခီလတယ်ဘလောတီရလဲပမာကပေါ်တော့တလောနတီလာတာသိနာခီဦးရယာတို့လိုမှာတော့ကလည်းကပတိအကောတို့ကတနေမင်းလည်းမနောစကြောပါနဲ့အနေပါတတိထောက်ရအဘတိတော်တော်နေဝဲညီလာခါလောနေဝက်ကီအော့ကီအော့တော်ပျော်ပွဲနေနေပွားသာပင်တော့ဝဲဖူးအေသိလေးတကောထီကောမှုဟောလောမေယဒီတော်ခါကနေလောထီကောမှုဟောချေချေလောပါကင်တော်ခါလောစာလီတကောမေယမေယသင်္နာဟူပယတော်ခါလောစာလီခခိုင်ပြာကျွဲ့ကင်တော်ခါကိုဘာကခေအောင်ကောဟာအိုနောကပါခလွာတခလွာတဲ့နာမေယเอออันนี้ตะคลัวนะนะตะกะเนนมาเนี่ยจอบามนอซะจอบาตียอและญีลาขานี่ตะบลออเวกิเปียงบวยนี่เนี่ยเมมบะขายะเตกโกคะปวยเลอะเนาะตะกออาเยเนี่ยจอบาอาเยดะเมียงาตุนเนลอเวเปียงบวยลอดะเอ้ยอ่ะตะนุ้ยแม้ปวยอ๋อเตระพุ่ยเตพุ่นะนมาคุหลอญีลาขาแม้นี่เนี่ยเล่นลุบะนี่ยะกะมาเจอนะเมียวะอ้อลอดาวิลอจอบานี่กิเปียงบวยตะนุ้ยปวยอ๋อลอพุ่ยเตตะเลและจอบาโอยาအဲ့လေဝဲတာလီတဲ့လေဝဲတာဝင်တယ်လို့နဲ့ကြံလဲကြောပါနေတယ်ပလန်အာဖူရည်သေးအိုလကွာကွာပါတော့အပုသာလော့ရတယ်လေဟိလောပုသာရီဟိုနေတော့ဟိုပါလေဟိလောဖူရည်သေးလို့ပုသာရောတွင်ငကြပါကိဖောလောဝဲနေနေမရဟိုဝတဲ့ဟိုတလို့ပုသာပါဝတဲ့တော့အောင်ဖူရည်သေးကပါလို့လပဲဥခေါ်ပါတော့အပဲဥတို့ပါမရဘွာကအာလောကတဲ့ပဲဥတပုသာလောတကမရဟိုပါလေကြောတဲ့ကြောကြောနေဖူရည်သေးလို့ပါဇလုံးပါပါမတာချိလက်ကြောပါနေလို့ဝတဲ့တော့အကြောပါလောအာအဖွေတိဒီပတ်တော့ခိယတကိတမီတော့လောခိုင်ညီလာခါရတဲ့နေလီဝဒရမေယတင်းနေလောဖွေတိနေလို့ဘမနာလဲကြောပါနေဟဲ့လောကြတရားဤတလို့ဘတန်တော်မီပါတဲ့ယလို့ဘလဲယကကီကလောဘတာယမုန်နေမောယမုန်နေနေသောအသာကမုယပန်းနေနေသောအသာကမုနေတဲ့ယကကီဂျေစုစာဘတာမေယယကကီဟေကေယမောယပါတပ်လဝဒရတရားနေမီကြလဲဂျေစုစာခွေပြုပါမင်းမင်းနေတော့အမောပါသာကမွန်းနေအဝဲကကီလော်တပ်လို့မင်းယအာအနေဝဲလေဝဲလေကဲတမလူတမလမင်းယဝဲလေမှာအမသောဒမင်းယတမိမှာဝဲလေအထုတရားဝဲနှစ်တရားလောဝဲတမန်ညီလာခါယအာဝဲမှာပါကောထီကောလောနေထီကောတမွန်းတော့ယအနေတတ်တတ်ရဦးတရားတောလပါအနေပွားတော်ဖို့ပါတူဖို့တူဖို့ပါတတ်တနာဦးတရားတော်လမအခုခွနဲ့
ပရိသတ်ကျောင်းနဲ့တွင်နေသမလောနဲ့ဝက်ကကီကလောမောလောနဲ့အာတန်နဲ့ကျေးဇူးစီရင်အနေလောဖွေးဧတိဟောပြတော့မင်းဆက်တပန်းနဲ့မိဘရဲ့ဝတ်တရား၅ပါးနဲ့အနေကျော်ပါကျောင်းနဲ့ဖဲနေမှာသိညာဟောမောပါတာလို့မေးဟာသိညာမောပါရလို့လောကျော်လို့ကျော်ပါမောပါကျောင်းနဲ့ကပါကိုရီယာတပါကိုဟောကိုဟောလပါဘပိဘဖူရီယာခြေကောတမှုတော်လီနော်နေတော်ရတာတဟာညာရိုက်လောနေတော်ရတာမန်ဝရညီလန်ခံတရားပွဲရတယ်မေယံအနေပါကောဖို့တင်အိပမောပပါတဲ့မေနာဟုလောဘဝဒေဘောပကနာဝတဲ့တရားမေယံဩပတိဝတဲ့တရသမန်အနေပမောပပါပမဲ့တေကလတဲ့အတာမွေယံဩဘုံမှုဘုကမမဲမနမင်းလိုဝကတဲ့ပြမေယံဥမဘုမပါနဲ့သစ္စလနဲ့ပြတာအကိုဖွေခြင်းနဲ့လောအတာမွေယံငါတမအနေဖွေတဲ့နေပွားစီတော်ရတဲ့ယထမ်းတဲ့လညာခါနေဩလယထာမေယဒလိနေလောပွားစီတော်ရတော့နေပကကီကလောဝေဒဘာသဝေဒမောနန္ဒနေဝကကီကလောအမွန်းနေမင်းဆက်တပါပြပြအခီးတပလောနေကြောပါတချီတကအပလက်နံပါရယတပူတပရဟကေဘာလောဝေဒအမောလောနေဂျေစုစခွေပြုပါမင်းမင်းနေတာအဝဲကေဘာလောအမောလောနေအမွန်းနေသာတလောယအမောနေသာလောလီချိမဖောတတလောအသာသမွေယနေတော်နေတဲ့ဘေယောမှာသူမဲကီလောသူမီပွတ်သူမောသူပါတဲ့သာသမွေယချိတော်သူလောသာလဲမိမတပလဲပါကွယ်ထပ်ဖို့ကြွေရတဲ့မင်းနေမေယဟုတ်ကဲ့တော်လဲသူအသူဖို့ကြွေခလို့မဟာကေတဲ့လောပွေမူကားတော့မေယမေယမှုအောင်ကောင်းမနေကမဖို့ကြွေလောမုံပါမဖို့ကြွေရတော့တော့တော့အော့ချိုးဝဲတဲ့ပကြွေလဲခီလောတဲ့ကံမှုမဲပြဖို့ကြွေရင်ရတယ်မေယနမကမှုဒေါ်လာနဲ့ကိလသာဘတ်ကျန်ကဘာဖော်ကျွေးလဲလဲမိကမင်းတရားမိဟာတပူအကြိုက်ကဖော်ကျွေးပါညောဆောင်လာဤတရားလို့နော်ကိလမဲတူတူအာကိတဘလောပြောင်းပွဲလဲလဲဘာကိလကော့ခလဝေကရီလကာခုဟောယောကကာခုအပိတလောနေတာဘုရားဆောင်ဘောဘာတော့ဝတဲ့ကြလောအာဟကိတနိမတဘလောဝတဲ့လောပေါ်ရဝဲကာပွေပါကောလောโอเคပိုးရင်မိဟာနမကျန်နေလို့မောနေတာချမ်းသာပဲနေကေကရီခါလူကမဲလောပေါ်နေတာချမ်းသာလောမင်းဟာနကီလောလခိဝဘာပြေကံလောသံချမ်းသာရတန်တချမ်းသာလောဘာနဲ့နေဝဲအဝေတဝဲအညာတဝဲရမင်းဟာအဲဘုဂောနေဗမဲကီလောတဘလောလောနေတေတော်မောပတာချမ်းသာဘာမှာကြလောအဲဘာမှာကြတာမှာဘာဖို့တူအောင်အမေမင်းဟာနုံဘောခဏကီလောတဲ့နဖောမေဘောအောင်ခိနေတာလောမင်းဟာနုံလကောခလတဲ့နာကေနဖောမေနမောတော့နေတာဘူးရအဲနေတာဘူးနဖောမေကလူဝါဒူကောမဝလဲမင်းဟာအဘောဂောနေအနေနန္ဒနေတကွာရကဲပြည့်တဲ့တရားလအမွန်တာပန်းနေအာထုတ်ကေတရားလွန်နေပြီးနေထောက်လာလုံးပြန်မာကော့နေနာကော့တကလာပါတကနော်အသည်ရင်အာထုတ်တရားနေလောကီစာလွန်မဲပြီးကလေးချင်းလဲလောပြန်မာကော့နေတကနော်ပြန်မာတဲ့နိဗ္ဗာန်နေပို့တော်တာလေးတကနော်ပြန်မာနေနမေမောတာဟာကေမနဟာကေမှုနမေတပလည်းဟာကေလောလဲပြန်မာကော့နေတဲ့တော်ဝဒဤကျက်တော်ဘုသောကညာနေတရတဲ့ဧသောဘုသောကမင်းကိုဆင်ရတော်တယ်ပါရွနဲ့ဟာကီလော်လည်းပြန်မှာကော့အသာကပေါ်မှာအသာကပေါ်နဲ့တကုပေါ်ညာနဲ့ပါနဲ့တော်နေဝမှာပါလောပါဟောတရားတစ်ဖက်နဲ့ဝတ်တော့နေပါလောတကမေယနကွာမင်းကိုဆင်ရတော်နဲ့ယထာသားလောနဲ့စင်ကြီးဝတ်တော်နဲ့ဝတ်ကျေပါလောဝပြပါလောကြောတကပါတော်လည်းအနာရိဘူးလောမေယကျေဝဒပမာတော်နိသဗ္ဗေနောကေရုသဗ္ဗေနောလောခုလောခီလောခုလောကီပါတော့တတူပြန်မှာကော့တော်တော်နေပါဘောရယ်မေယအဘငညာဟာကေလောလည်းပြန်မှာကောနေသူ့ကပေါ်သာကပေါ်တကလည်းနော်အဲသူ့သာလည်းတပတ်အမတ်တိကလာနေတို့ပါတကလည်းနော်အနိမဆေဝေဒအနိဝေလောဘအမောပါကျေစုအမောပါရထောပါပြန်မှာကောအဖို့ခိကနေကဲပွေတိအာထုတရားလောတရားလည်းပြီးနေလဲပါရှင်လဲလေပြန်မှာကောနေအနိတကေချီလောတာရတကအဲအနိဝဟာကေပါလောအမောလောအမောသာဓမယအဲတရားနေမိကြလဲเยซูซาခွေပြုပါမင်းမင်းကကေဟိကေနတဘလအေဘလာမမအနေဝဟကေတဲ့ကြော်လို့ကြော်ပါလောဝဟကေလောအမောပါတဘလနေအမောပါတာလမို့ရအအနေအမောပါခြင်းညာနေဖစ်သူတသူတသဝကဘာကိုဟောရရလဲနေကြော်ပါချီတကားညာဝဲပွေသစ်သားတကီလိုနေရတော့ကဲတဲ့နော်အနေကြော်လို့ကြော်ပါကဟကေကွာကြော်ရအမောလောအသစ်ရနေအထုတရားတခလို့ရလေလေတတိညာနဲ့ကြော်လို့ကြော်ပါကွာကြော်ရမောပါတော့အသေးရွက်နဲ့အာထုတရားလို့နိဝေဒလောကီစာလို့သီးနေကြပါလဲပြန်မှာကောအနေပါလူမလူပါနဲ့ကွာသီးနေလောပါလဲအပဲ့ဘွာတကောတခဲဝဲကြည့်ပါ
เออเจวะดาไข่ปลุตบลอบลอตลุบลอบลอก็ติชีคีเปเนแต่ดิกะแนหิปูเนอีหลอตาดิบลอบลอมาตปาก็ดิบาเมียตาบวะดาปลุตบลอบลอตลุบลอบลอยายวะจีนเนอโจเฮหลอกว่าแลวะควีลีกว่าหลายายเนหลอละกะเนาะเออบาวะดานะกว่าอย่าบาติหิโพธิมาปาลุตปูอะเมียบากว่าตปาติยาลอกว่าอาถุยติยาลอนี่กว่านิตะกีนะกะเนเมียบวะดาติอัปตอนเนเนปะมาเมตติวานะเกเตกีตปอบมาแม้ตะนี่อะเตมินิเพยเยชีนี่ไกดิตะกะเมียแค่ก่อนี่เพตปาลาติเนตวาบีเนาะเออประมาณตปอบแม้ตะติวาเนเยปาประมาณแม้ติวาเนประมาณเนาะคีปาเจียนะเมียนมาเพตปานี่มามัตตนวานมาจะพูพูตรุเฮนะเพรินมาปิวะละเมียอะเตตรุพุพะละอัธุติยาเนี่ยตะวะตะเลกรอละพยะเยนะเมียอวะเรซันตามาวะเตวะละเลบลออัมมันเนหีหัวปาติละวะเตวะละตาทะหะเนตะตะนีเนปะละลาป่วยรออมัตตะเลบะอมัมมะละเวลเลเวลเลเตะเลบะนอบลอเดเวเตเมปะมาจาลอมุปะเอเจซอคะเตเนเนเตปะวีลอเวเจนะเอตะซอคะมะฉาลอดะมุกะพุทธาตระนากิสัมมิเมยะอวะเตเตหออมัตตะเตลัวติติฉาฉายิบาลอเอเจมะเตเดเจซอคะเตเนเนเตปะลอเวลเลทอดลอตะกะโอเวเตวะดาโอตะกะจีติติกรณะเนเฮนอบลอมุเวเตกะดาโอตะกะจีติติกรณะเฮนอบลอยิมุตาอมาเตลเตเปียก็คากิเนวะเตเปียหวยอ่ะเมียตะกะจีตะกะเนตะบวาตะเคนมายาเจ็บโพตะดอเอเฮวะเตตะกะจีเนตะบวาตะเคนมาเจ็บโพตะดอจะแลตอคากออนิตะจีเลเนขออนิขอจีลอนหัวครุปะตะกะเมียเอเฮตอคาฉะตะคากลิยะวะฉะทะจีเลตรุภูปะตะกะโอตะวะเตเนตอคามาเตเนเนมาปยาดามามะลอลอตอคาคากลิยะมาคากลิเวจีตะวะมาเปียตอคาคีเดเมียသောခပွင့်တော့ဝဲပွေလာတကဟနဲဒီကပါဏိတချိပါကိပွဲပေါ့ပွဲနခေါ်ကြည့်လောနလောကောနဖဲမြတ်ပြီးတော့လောကောလောကောတဲ့ဒတတူတတော်တော့ပါကွာတော့ခေါ်လောတဲမဲ့ညောကြီးလည်းနေကဒါအမတဲကြလောဖုဘွားဟောတဲ့နမတဲဖုဘွားတဲ့နမခေါ်ပါလေကနေတပန်းနေဖဲမြတ်ပြီးတဲ့တတော်တဲ့ဩတော်လောကောတဲ့လို့လာလိမမေခေါ်ပါလေဖီးဟောတဲ့ကကနေတပန်းနေတာတတော်ဩတော်လေးဟောတဲ့ကเผ่เหมี่ยวตีปักกว่าตะขอโอตอลุเนเกจี้กะจะตะกาหลอซูเจตออะตะปะละวะลึกคิดตรุภุพะกะมาเนยะละกะมาละวะเมียเออเจตะปะมาเยปะเมนเนี่ยมาเผ่ตะปาเนยะเมียแค่ก็มาดอตะปาเนกะเตราตอกะกะเนตะปาเนโอตอลเผ่เหมี่ยวตีเดตะดอลิปิยีบาอ๋อเมียเออกงกวนเนปะมาติญญาอคีอะเถเมียเออเยปะเนปะมาวะจะแลนมาละกว่าขาคลิกนะขาคลิกยะเนหัวคลูเวละเมียเออปะมามาไว้จ้ะแลนี่ตอนเวปกติญาณนี่ตาญาณเนี่ยโพธิฮอปยาตุลีเมียเออมอปานี่มุนดาวะละปะกว่านกว่าละตอนะระนันดะนี่กิโลเวดะมอปาตะปลุตอนี่ลอกขีกะตะนี่อมอปาติตาตะชันดายาเออตาชันดาลอติยะละปีนี่ตะท่อมะละเปญมาก่อยาเออปะเวดะปะมอปาติเอเนปะเมกิที่ลอดาตะตอมะตะตอวิงมะมาลอเจนี่ตะมื้อยาအမအခေါ်ခေါ်နေတရားနေတဏှာရီပွေတော်လीတကားလဲနော်တရားလဲကျေစုစခွေပြုပါမင်းမင်းနေသနဟူပါလိမယံအနဟူပါလိပညာပါလိပကပမာကြလဲပကပဩကြလဲပကပဩကြလဲမယံအပညာပြဝီတော်နေမာပြကေပါလကောမာပြမင်းဝီနေနေတော်မောသောင်းနာတဲ့နာနာတော်ပိုးဝဲခွာနိဗ္ဗာတပုတ္တပါနေဓမ္မတပတဲ့နိဗ္ဗာလဝဲကောကတဲ့နေတဲ့အာယုပြုနေကြတဲ့ဝီတော်တရားလဲကျေစုစခွေပြုပါမင်းမင်းနေတဲ့ပကဆကတော့ဖဲ့လောပကယောတကံထာဘုလောနေပကယုတ်သိတရားဖဲ့လောတကလည်းနော်ကဆယောနေဟောဝေဒကဆယောနေဟောဝေဒကြလဲဝေဒဝေဒအေစိတံဗတ္တိတံတုံစခဲပါမေဝသမေသတုသဗ္ဗေဘုရင်တို့သင်္ဃဘာသံတော်ပဏာရတော်ယထာတကမန္တတကခောပါစေဝရဓမ္မနိကြတဲ့ခဲလက်ခစေတတ္တမကစတဲ့ကောတိကောကတဲ့တုံသာတာညာယိနသိချေပမမှုဝေဒညာတရားပွဲဟိယနိဝေဒတရဏံကိုသဗ္ဗယေပါတိလာဟိနေဝေဝိတ္တလောယအတုထုသာချေပမမှုဝေဒညာတရားပွဲတုံသာနသိဝေဒကောတိကောကတဲ့အေစိတကရေလလောကောလောဘပါတိတသံမူလနေတိယောနိခေပမေဝပလပလခေကလေသမေသတ္တမအပွေထောပထောလာတကေပဏာရသောတစီယသောထောကပောလောသံတော်ယထတိလာပွေကရိတိတော
သမေကယနာကောမိကောစေသင်္ကမတကုတာချတလောဘတသမုလာတမတံလက်တဝေတဝါတသုတဘောတခုတကမလက်မတရားဖို့တရားဆန္ဒရားတိယောနေပရိပုရိတုတသိယသောနိလကပောလောဝေသောနိယံကရိနိသောလောတာမအပွေသောပတ်တော်မကိလတပုက္ကဆာကောတိကောကတေလာကောတကေသာသာ